ܫܠܡܐ ܠܘܟܘܢ ܦܪ̈ܓܢܢ ܡܘܚܒ̈ܐ. ܥܡܘܟܘܢ ܝܠܗ ܡܝܩܪܢܬܘܟܘܢ ܘܡܚܒܢܬܘܟܘܢ ܓܢܐ ܝܘܚܢܘܐ ܡܢ ܐܬܪܐ ܕܪܘܣܝܐ. ܐܕܝܘܡ ܒܕܐܗܐ ܚܘܪܙܐ ܕܝܢ ܡܢܕܪܫ ܒܐܬܝܐ ܝܘܚ ܓܘ ܒܬܘ̈ܬܘܟܘܢ. ܘܢܝܫܐ ܕܝܢ، ܢܝܫܐ ܕܐܗܐ ܚܘܪܙܐ، ܡܢܕܪܫ ܝܠܗ ܗܝܪܬܐ ܩܐ ܒܢܝ̈ ܐܘܡܬܢ، ܩܐ ܛܒܝܬܐ ܕܚܙܡܢ̈ܐ، ܩܕ ܝܢܐ ܬܘܠܩܐ ܐܘܕܠܐ 100 ܫܢ̈ܐ ܩܕܡ ܗܕܝܐ، ܥܕܢܐ ܕܪܝܟܐ ܪܝܟܐ. ܗܝ ܥܕܢܐ ܕܡܢ ܬܘܪܟܝܐ، ܡܢ ܐܝܪܢ، ܣܒ̈ܐ ܕܣܒܢ ܗܘܝܐ ܝܢܐ ܒܥܪܩܐ، ܘܐܬܝܐ ܝܢܐ ܥܠ ܐܬܪܐ ܕܐܪܡܢܝܐ، ܓܘܪܓܝܐ، ܡܢ ܒܬܪ ܗܕܐ ܪܘܣܝܐ، ܘܚܕܟܡܐ ܡܢܝܗܝ ܦܝܫܐ ܝܢܐ ܠܐܟܐ، ܚܕܟܡܐ ܡܢ ܚܙܡܢ̈ܐ ܕܝܪܐ ܝܢܐ ܥܠ ܐܝܪܢ، ܚܪܬܐ ܥܠ ܣܘܪܝܐ، ܥܠ ܥܝܪܩ، ܘܗܕܟܐ ܚܙܡܢ̈ܐ ܬܘܠܩܐ ܝܢܐ ܐܘܕܠܐ. ܘܕܐܟܝ ܒܝܕܥܝܐ ܝܬܘܢ ܓܘ ܕܐܢܝ ܫܢ̈ܐ ܐܚܪ̈ܝܐ، ܐܚܢܢ ܡܘܢܬܝܐ ܝܘܚ ܩܐ ܡܫܟܚܬܐ ܘܡܬܦܩܬܐ ܕܚܙܡܢ̈ܐ، ܘܚܕܟܡܐ ܡܢ ܒܢܝ̈ ܐܘܡܬܢ ܡܘܬܦܩܐ ܝܘܚ، ܘܐܕܝܐ ܚܙܡܢ̈ܐ ܐܝܬܠܗܘܢ ܝܗܒܠܬܐ ܘܫܩܠܬܐ ܥܡ ܐܘܕܠܐ. ܘܐܕܝܐ ܡܢܕܪܫ ܒܕܐܗܐ ܚܘܪܙܐ ܕܝܢ ܒܬ ܓܪܒܚ ܗܝܪܚ ܩܐ ܒܢܝ̈ ܐܘܡܬܢ ܩܕ ܝܢܐ ܓܘ ܐܬܪܐ ܕܓܘܪܓܝܐ، ܓܘ ܡܕܝܢܬܐ ܕܬܦܠܝܣ ܩܕ ܝܠܗ ܐܪܫܟܝܬܐ ܕܓܘܪܓܝܐ. ܐܕܝܐ ܡܢ ܩܕܡ ܐܙܠܚ ܠܩܕܡܐ ܓܘ ܕܐܗܐ ܚܘܪܙܐ ܕܝܢ، ܕܪܝܢ ܫܠܡܐ ܥܠ ܡܝܩܪܐ ܪܘܒܝܠ ܣܝܕܘܦ ܘܒܪܘܢܗ ܡܝܩܪܐ ܕܡܝܬܪܝ ܣܝܕܘܦ. ܫܠܡܐ ܠܘܟܘܢ، ܪܒܐ ܒܚܕܝܐ ܝܘܢ ܒܬܦܩܬܐ ܥܡܘܟܘܢ. ܫܠܡܐ ܠܘܟܘܢ، ܫܠܡܐ ܠܘܟܘܢ. ܡܝܩܪܐ ܪܘܒܝܠ، ܡܢ ܩܕܡ ܥܕܢܐ ܡܕܥܝܡܘܢ ܠܗ ܓܢܘܟܘܢ، ܡܢܝ ܝܘܬ، ܒܪܘܢܐ ܕܡܢܝ ܝܘܬ، ܡܢܝ ܐܬܝܐ ܝܠܗ ܥܠ ܐܬܪܐ ܕܓܘܪܓܝܐ، ܒܒܘܟ، ܣܒܘܟ، ܕܐܟܝ ܗܘܝܬܐ ܝܠܗ، ܡܐܝܟܐ ܐܬܝܐ ܝܢܐ؟ ܒܒܐ ܕܝܝ ܐܬܝܐ ܝܠܗ ܡܢ ܐܘܪܡܝܐ. ܡܢ ܐܘܪܡܝ، ܗܐ. ܡܘܕܠܗ ܡܢ ܐܚܘܢܗ ܡܘܕܠܗ. ܗܐ، ܫܡܐ ܕܒܒܘܟ ܡܘܕܝ ܝܗܘܐ ܡܝܩܪܐ ܪܘܒܝܠ؟ ܐܒܪܗܡ. ܐܒܪܗܡ، ܐܚܘܢܗ؟ ܐܒܪܗܡ، ܝܥܩܘܒ. ܗܠܩܐ 905 ܫܢ̈ܐ. ܫܢܬܐ ܕ1905؟ 5. 1905. ܗܐ، ܫܢܬܐ ܕ1905 ܡܢ ܐܘܪܡܝ ܐܬܝܐ ܝܢܐ ܥܠ ܬܦܠܝܣ. ܗܐ، ܓܘ ܬܦܠܝܣ. ܗܐ. ܗܐ. ܡܬܐ ܐܘܓ. ܡܢ ܐܘܓ؟ ܐܘܓ، ܐܘܓ. ܗܐ. ܡܢ ܬܡܐ ܐܬܝܐ ܝܢܐ. ܗܐ. ܐܚܟܝ ܐܢܝ ܬܪܝ ܐܚܘܢܘ̈ܬܐ ܐܬܝܐ ܝܢܐ؟ ܗܐ. ܗܠܐ ܚܪܬܐ، ܒܒܐ ܕܚܬܝ ܐܬܝܐ ܝܠܗ ܚܪܬܐ. ܐܝܢܐ ܬܪܝ ܐܚܘܢܘ̈ܬܐ، ܒܒܐ ܕܝܝ ܡܢ ܐܚܘܢܗ ܗܡܙܘܡܐ ܗܘܐ ܩܕ ܐܙܠܚ ܐܡܪܝܟܐ. ܒܒܐ ܕܝܝ ܪܚܫ ܠܗ. ܗܐ. ܩܕ ܒܒܐ ܕܝܝ ܩܫܐ ܝܠܗ. ܩܫܐ. ܩܫܐ. ܗܐ. ܡܢ ܓܘܪܓܝܣܬܢ ܡܘܝܠܗ ܐܝܢܐ ܕܐܟܝ христианство. ܗܐ، ܡܘܕܝ ܩܫܐ ܝܗܘܐ؟ ܩܫܐ ܩܬܘܠܝܩܝܐ، ܩܫܐ؟ ܠܐ، ܠܐ ܩܬܘܠܝܩܝܐ. ܠܐ ܝܗܘܐ. ܗܐ. ܠܐ، ܠܐ ܩܬܘܠܝܩܝܐ. ܐܪܬܘܕܘܟܣ. ܗܐ. ܗܐ. ܚܪܬܐ ܡܢ ܓܘ ܣܘܪܝܐ ܕܐܢܝ ܠܐ، ܓܘ ܕܘܢܝܐ ܡܘܝܠܗ ܐܝܢܐ христианство، ܐܝܢܐ ܐܪܬܘܕܘܟܣ. ܠܐܟܐ ܬܘܡܪܘܢܐ، ܓܘ ܣܝܓܢܓܝ، ܡܬܐ ܝܠܗ ܣܝܓܢܓܝ. ܗܐ. ܢܝܢܘ ܬܡܝܢܕܐ، ܢܝܢܘ. ܣܘܬܐ ܢܝܢܘ. ܗܐ. ܒܬ ܚܬܪ ܢܝܢܘ، ܒܒܐ ܕܝܝ ܦܝܫܠܗ ܠܐܟܐ، ܓܘ ܓܘܪܓܝܣܬܢ. ܗܐ. ܚܫܠܗ ܬܡܐ ܒܚܝܐ ܗܘܐ. ܓܘ ܕܗܝ ܡܬܐ. ܓܘ ܕܗܝ ܡܬܐ. ܗܐ. ܐܚܘܢܗ ܚܫܠܗ ܓܘ ܫܝܟܓܘ. ܝܥܩܘܒ ܡܢ ܓܘܪܓܝܐ ܚܫܠܗ ܫܝܟܓܘ. ܗܐ، ܚܫܠܗ ܫܝܟܓܘ. ܐܚܢܢ ܩܒܘܠܚ ܗܘܐ ܐܝܢܐ، ܟܬܒ̈ܐ ܩܒܘܠܚ ܗܘܐ. ܗܐ. ܡܢ ܫܝܟܓܘ. ܚܪܬܐ ܥܕܢܐ 1950 ܫܢ̈ܐ، ܒܝܣܪܟܐ ܒܬܚܪܐ ܕܟܬܘܬܘܢ، ܠܐܟܐ، ܒܝܣܪܟܐ، ܒܝܣܪ. ܗܐ، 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 ܥܕܢܐ ܕܣܬܠܝܢ. ܗܐ، ܥܕܢܐ ܕܣܬܠܝܢ. ܥܕܢܐ ܕܩܒܘܠܚ ܗܘܐ، ܒܒܐ ܕܝܝ ܒܐܬܝܐ ܗܘܐ ܥܠܡܐ، ܐܝܢܐ، ܟܓܒ ܒܐܬܝܐ ܝܗܘܐ. ܟܠ ܡܢ ܒܚܙܝܐ ܝܗܘܐ ܡܢܝ ܝܬܘܢ، ܡܘܕܝ ܝܬܘܢ. ܐܢܝ ܟܬܒܝ ܒܒܐ ܕܝܝ ܓܘ ܡܘܩܕܠܗ ܟܠ. ܗܐ، ܣܒܒ ܗܝ ܥܕܢܐ ܟܠܗ ܒܙܕܥܐ ܝܗܘܐ، ܘܟܬܒܐ ܡܟܘܕܐ ܝܗܘܐ، ܘܫܟܠܐ ܡܟܘܕܐ ܝܗܘܐ. ܟܠ ܡܝܪܝ ܒܒܐ ܕܝܝ، ܘܙܐ ܠܐ ܝܘܚ ܗܘܐ، ܠܐ ܒܟܬܒܐ ܝܘܚ ܗܘܐ ܐܚܢܢ، ܠܐ ܕܐ ܡܢ ܟܬܒܐ ܒܩܒܘܠܐ. ܗܕܟܐ ܝܢܐ. ܘܗܕܟܐ ܠܝܬ ܠܘܟܘܢ address ܘܗܝܟ ܡܢܕܝ ܠܝܬ ܠܘܟܘܢ ܦܝܫܐ؟ ܐܚܢܢ ܐܝܬ ܗܘܐ ܠܢ ܒܟܬܒܐ ܝܘܚ ܗܘܐ ܐܚܢܢ ܕܐܢܝ ܕܒܟܬܒܐ ܝܢܐ، ܐܕܝܐ ܗܝܟ ܡܢܕܝ ܠܝܬ ܠܢ. ܨܦܝܝ، ܒܟܬܒܐ ܗܘܐ ܡܡܘܢܘܟܘܢ ܗܝ ܥܕܢܐ ܩܬܘܟܘܢ؟ ܐܝ، ܡܡܘܢܐ ܕܝܝ. ܐܘ ܓܒܝܪܐ ܝܠܗ ܬܡܐ، ܝܠܐ ܗܘܝܐ ܝܠܗ؟ ܗܝܟ ܡܢܕܝ ܠܐ ܝܕܥܢ ܐܢܐ، 11 ܫܢ̈ܐ ܗܝ ܥܕܢܐ ܒܒܐ ܕܝܝ ܡܝܬ ܠܗ. ܝܡܐ ܕܝܝ ܐܪܡܢܝܬܐ ܝܗܘܐ. ܗܕܟܐ ܚܕܟܡܐ ܡܢܕܝ ܐܢܐ ܟܬܢ، ܚܬܐ ܕܒܒܝ ܒܚܝܐ ܝܗܘܐ ܓܘ ܡܬܐ ܟܚܬ، ܟܬ ܒܒܐ ܕܝܝ ܒܚܝܐ ܝܗܘܐ، ܬܡܐ ܒܚܝܐ ܝܗܘܐ ܚܬܐ ܕܝܝ. ܚܬܐ ܕܒܒܝ. ܗܐ، ܥܡܬܘ. ܥܡܬܝ، ܗܐ. ܥܡܬܝ ܓܘ ܬܦܠܝܣ ܐܬܐ ܠܗ 1911 ܫܢ̈ܐ. ܬܡܐ ܗܢܐ ܒܐܬܝܐ ܝܗܘܐ ܫܒܒ̈ܐ ܐܪ̈ܡܢܝܐ، ܙܥܘܪܬܐ ܝܗܘܐ ܥܡܬܐ ܕܝܝ. ܐܢܝ ܐܪ̈ܡܢܝܐ ܡܘܝܐ ܠܗܘܢ ܩܐ ܥܡܬܐ ܕܝܝ ܠܐܟܐ ܓܘ ܡܘܝܐ ܝܢܐ ܠܐܟܐ ܐܪ̈ܡܢܝܐ؟ ܓܘ ܬܦܠܝܣ. ܚܪܬܐ ܡܢ ܬܦܠܝܣ، ܒܒܐ ܕܝܝ، ܥܡܬܐ ܕܝܝ ܚܫܐ ܟܣ ܐܚܘܢܗ، ܟܣ ܒܒܐ ܕܝܝ. ܬܡܐ. ܗܝ ܥܕܢܐ ܒܒܘܟ ܡܢ ܡܡܘܢܘܟ ܩܕ ܐܬܝܐ ܝܢܐ ܓܘܪܓܝܐ، ܓܘ ܐܘܪܡܝ ܦܝܫܐ ܝܢܐ ܚܙܡܢ̈ܐ ܕܐܢܝ، ܗܝ ܒܒܝܗܝ، ܝܡܝܗܝ؟ ܗܐ، ܐܢܐ ܠܐ ܝܕܥܢ ܡܢ ܦܝܫܐ. ܒܒܘ ܠܐ، ܝܡܘ، ܗܝܟ ܡܢܕܝ ܠܐ. ܐܢܐ ܟܬܢ ܩܕ ܬܡܐ ܐܢܝ ܗܢܐ، ܦܘܠܚܢܐ ܗܘܐ ܪܒܝ، ܪܒܝ. ܒܒܘ ܕܐ ܝܡܘ ܕܐ. ܐܢܝ ܒܚܝܐ ܗܘܘ ܥܠܘܠܐ، ܥܠܘܠܐ ܕܐ ܟܘܟܐ ܕܐ، ܥܠܘܠܐ. ܥܠܘܠܐ، ܗܐ. ܥܠܘܠܐ، ܐܝܢܐ، ܥܠܘܠܐ ܗܕܟܐ ܪܒܝ، ܥܠܘܠܐ. Назывался улица Раби. ܒܐ ܥܡܬܘܟ ܦܝܫܠܗ ܓܘ ܓܘܪܓܝܐ ܝܢ ܐܝ ܚܫܠܗ ܚܪܬܐ؟ ܡܝܬܠܗ ܒܒܐ. ܠܐ، ܠܐܟܐ ܗܘܐ، ܠܐܟܐ ܓܘܪܐ ܓܘ ܟܚܬ. ܬܡܐ ܒܒܐ ܕܝܝ ܒܚܝܐ ܗܘܐ، ܬܡܐ ܓܘܪܐ. ܒܣ ܡܘ ܟܬܢ ܐܢܐ ܡܢ ܥܡܬܐ ܕܝܝ ܟܬܢ ܐܢܐ. ܐܡܪܐ ܐܢܐ 11 ܫܢ̈ܐ ܐܢܐ ܗܝܟ ܡܢܕܝ ܠܐ ܝܕܥܢ. ܐܕܝܐ ܥܡܬܘܟ ܠܝܬ ܦܝܫܐ؟ ܠܐ، 81 ܫܢ̈ܐ ܡܝܬܠܗ. ܗܝ ܥܕܢܐ ܕܩܕ ܡܢ ܐܘܪܡܝ ܒܒܘܟ ܥܡ ܡܡܘܢܘܟ ܐܬܐ ܠܗܘܢ ܥܠ ܓܘܪܓܝܐ، ܦܡܝܠܝܐ ܟܬܒ ܠܗܘܢ ܣܝܕܘܦ. ܣܝܕܘܦ، ܗܝ. ܣܒܒ ܫܡܐ ܕܒܒܝܗܝ ܝܗܘܐ ܣܝܕ؟ ܐܢܐ ܗܕܟܐ ܒܬܟܪܢ. ܒܣ ܫܡܐ ܕܒܒܐ ܕܣܝܕ ܡܘܕܝ ܝܗܘܐ؟ ܠܐ ܝܕܥܢ، ܡܘܕܝ ܝܕܥܢ ܐܢܐ. ܐܢܐ 11 ܫܢ̈ܐ ܙܥܘܪܐ ܐܢܐ. ܐܕܝܐ ܐܘ ܡܡܘܢܘܟܘܢ ܩܕ ܫܡܗ ܝܗܘܐ ܝܥܩܘܒ، ܐܘ ܕܐ ܓܪܓ ܗܘܐ ܦܡܝܠܝܘ ܣܝܕ. ܗܝ، ܐܢܐ ܗܕܟܐ ܟܬܢ، ܓܪܓ ܣܝܕ. ܨܦܝܝ، ܐܚܢܢ ܒܬ ܓܪܒܚ ܐܗܐ ܚܘܪܙܐ ܕܝܢ، ܐܗܐ video ܕܝܢ ܡܨܠܚ ܠܗ ܓܘ internet، ܓܘ ܫܝܟܓܘ ܪܒܐ ܣܘܪ̈ܝܐ ܐܝܬܢ ܩܕ ܒܬ ܚܙܝ ܠܗ ܐܗܐ video ܕܝܢ، ܘܗܡܘܢܐ ܝܘܢ ܟܐ ܡܨܚ ܚܕ ܡܢܕܝ ܥܒܕܚ ܩܕ ܡܫܟܚܚ ܠܗܘܢ ܚܙܡܢܘܟܘܢ، ܝܠ̈ܐ ܕܡܡܘܢܘܟܘܢ ܝܥܩܘܒ، ܩܕ ܐܕܝܐ ܝܢܐ ܓܘ ܐܡܪܝܟܐ. ܠܐ ܝܘܢ ܒܝܕܥܝܐ ܓܘ ܫܝܟܓܘ ܦܝܫܐ ܝܢܐ، ܒܠܟܐ ܕܘܟܢ̈ܐ ܐܚܪ̈ܢܐ ܗܘܝ ܚܝܫܐ. ܐܝܢܐ ܗܡܘܢܐ ܝܘܢ. ܗܡܘܢܐ ܝܘܢ، ܒܠܟܐ ܕܚܕ ܡܢܕܝ ܒܚܝܠܐ ܕܐܠܗܐ ܟܐ ܡܨܚ ܥܒܕܚ. ܐܢܬ ܒܣܝܡܬܐ، ܐܢܬ ܒܣܝܡܬܐ. ܠܐ ܕܟܪܐ، ܠܐ ܕܟܪܐ، ܠܐ ܕܟܪܐ. ܕܡܝܛܪܝ. ܬܪܝ ܚܒܪ̈ܢܐ ܩܐ ܣܘܪ̈ܝܐ ܕܕܘܢܝܐ، ܐܕܝܐ ܩܬܢ ܒܚܙܝܐ ܝܢܐ، ܒܫܡܥܐ ܝܢܐ. ܠܐ، ܠܐ، ܗܡܙܡ، ܠܫܢܐ ܬܘܪܣܢܝܐ ܗܡܙܡ ܐܢܐ. ترجمة. На русский, на русский говорит. Пару слов для всех ассирийцев, которые нас сейчас видят и слышат. Может, что-то есть на душе, что вы хотите им сказать? Есть много чего, что сказать. Встретились. Чтобы, во-первых, я пожелал бы, чтобы все ассирийцы разбросаны, кто разбросаны, чтобы встретились бы друг с другом, потому что нас по миру очень сильно разбросало. Конечно же, мы ещё очень мечтаем, чтобы наше государство наконец-таки опять-таки вернулось к нам. Хотя бы сначала с маленьких размеров, потом уже мы сами знаем, как увеличить это государство. Это наша самая большая заветная мечта, я думаю, всех ассирийцев. Не знаю, я очень люблю свою нацию, очень люблю ассирийцев. Я всегда гордился и горжусь, что я ассириец. Я всегда везде говорил и говорю, что я ассириец. ܡܢ ܩܕܡܝܬܐ ܐܢܐ ܒܛܠܒܐ ܝܘܢ ܡܢ ܟܠ ܒܢܝ̈ ܐܘܡܬܢ، ܡܢ ܟܠ ܣܘܪ̈ܝܐ ܩܕ ܐܢ ܬܘܠܩܢܐ ܐܘܕܠܐ، ܐܢ ܐܚܢܢ ܒܘܪܒܙܐ ܝܘܚ ܓܘ ܟܠ ܕܘܢܝܐ، ܚܝܕܚ، ܬܦܩܚ ܒܐܘܕܠܐ، ܗܘܚ ܡܐܘܕܠܐ، ܐܢܐ ܪܒܐ ܒܥܝܐ ܝܘܢ ܩܕ ܐܬܪܐ ܕܝܢ، ܩܕ ܐܚܢܢ ܬܘܠܩܐ ܝܘܚ، ܫܩܠܚ ܠܗ، ܗܘܐ ܠܢ ܐܬܪܐ ܕܓܢܢ، ܒܠܟܐ ܠܐ ܗܘ ܟܠ ܐܬܪܐ ܓܢܒܪܐ ܩܕ ܬܦܩ ܠܢ، ܐܝܢܐ ܚܕ ܣܗܡܐ ܙܥܘܪܐ ܡܢ ܕܗܝ ܐܪܥܐ ܗܘܝܐ ܕܝܢ، ܘܡܢ ܒܬܪ ܗܕܐ ܩܕ ܚܝܕܚ ܘܩܕ ܗܘܝ ܠܢ ܚܕ ܫܘܦܐ ܐܚܢܢ ܥܠ ܕܐܗܐ ܕܘܢܝܐ. ܘܐܢܐ ܐܝܬܠܝ ܫܘܗܪܐ ܩܕ ܐܢܐ ܝܘܢ ܐܬܘܪܝܐ ܘܪܒܐ ܒܚܕܝܐ ܝܘܢ ܘܗܡܫܐ ܟܠ ܕܘܟܐ ܐܡܪܐ ܝܘܢ ܩܕ ܐܢܐ ܝܘܢ ܐܬܘܪܝܐ. ܗܘܝܬܘܢ ܪܒܐ ܒܣܝܡܐ، ܘܐܢܐ ܗܡܘܢܐ ܝܘܢ ܩܕ ܐܚܢܢ ܟܐ ܡܨܚ ܡܫܟܚܚ ܠܗܘܢ ܚܙܡܢܘܟܘܢ، ܡܣܒܒ ܓܘ ܐܡܪܝܟܐ ܟܠ ܣܘܪ̈ܝܐ ܐܝܬܠܗܘܢ ܝܗܒܠܬܐ ܘܫܩܠܬܐ ܡܢ ܐܘܕܠܐ، ܝܕܥܝ ܐܘܕܠܐ، ܘܐܗܐ ܬܦܩܬܐ ܕܝܢ ܒܬ ܚܙܝ ܠܗ. ܚܙܚ ܩܐ ܐܘܕܠܐ. ܗܐ، ܬܦܩܝܬܘܢ. ܐܚܢܢ ܚܕܟܡܐ ܗܕܟܐ ܡܘܬܦܩܐ ܝܘܚ ܚܙܡܢ̈ܐ ܡܢ ܐܘܕܠܐ، ܡܢ ܐܡܪܝܟܐ ܐܬܝܐ ܝܢܐ ܠܐܟܐ ܟܪܣܢܕܪ، ܬܪܝ ܐܚܘܢܘ̈ܬܐ، ܠܐܟܐ ܡܡܘܢܝܗܝ ܝܠܗ ܓܘ ܟܪܣܢܕܪ، ܐܢܝ ܠܐ ܝܗܘܐ ܚܙܝܗ ܓܘ ܚܝܝܗܝ ܡܡܘܢܝܗܝ. ܒܒܝܗܝ ܩܐ ܐܚܘܢܗ ܠܐ ܝܠܗ ܚܙܝܐ، ܘܡܘܢܝܚܐ ܝܠܗ، ܐܝܢܐ ܝܠ̈ܗ ܐܬܐ ܠܗܘܢ ܩܐ ܡܡܘܢܝܗܝ ܚܙܐ ܠܗܘܢ، ܘܝܠ̈ܐ ܡܡܘܢܘ̈ܬܝܗܝ ܚܙܝܐ ܠܗܘܢ، ܪܒܐ ܪܒܐ ܝܢܐ. ܒܠܟܐ ܐܘܦ ܐܚܢܘܟܘܢ ܕܚܙܝܬܘܢ ܠܗܘܢ ܬܡܐ ܝܠ̈ܐ ܡܡܘܢܘ̈ܬܐ ܕܝܘܟܘܢ. ܗܠܐ ܠܐ، 80 ܫܢ̈ܐ ܝܘܢ ܐܢܐ، ܗܠܐ ܠܐ ܡܬܢ، ܗܠܐ ܒܣ ܬܦܩܚ. ܠܐ، ܠܐ، ܗܠܐ ܣܚ ܣܠܡܬ، ܦܘܫܘܢ، ܐܠܗܐ ܝܗܒܠ ܠܘܟܘܢ ܒܣܝܡܘܬܐ، ܩܕ ܬܦܩܝܬܘܢ ܒܚܙܡܢܘܟܘܢ ܘܚܕܝܬܘܢ. ܐܬܘܢ ܒܣܝܡܬܐ. ܠܐ ܕܟܪܐ. ܐܕܝܐ ܫܒܩܚ ܩܬܘܟܘܢ ܒܫܝܢܐ، ܘܫܒܩܚ ܒܫܝܢܐ ܩܐ ܟܠ ܚܙܝܢ̈ܢ، ܩܕ ܐܗܐ ܚܘܪܙܐ ܕܝܢ ܒܚܙܝܐ ܘܒܫܡܥܐ ܝܢܐ، ܘܒܛܠܒܐ ܝܘܚ ܡܢ ܟܠ ܐܬܘܪ̈ܝܐ ܩܕ ܝܢܐ ܓܘ ܫܝܟܓܘ، ܘܓܘ ܡܕܝܢܬ̈ܐ ܐܚܪ̈ܢܐ ܩܕ ܝܢܐ ܓܘ ܐܡܪܝܟܐ، ܐܢ ܝܕܥܝܬܘܢ ܒܘܬ ܕܐܗܐ ܟܠܦܬ، ܒܘܬ ܝܥܩܘܒ ܨܝܕ، ܩܕ ܡܢ ܐܘܪܡܝ ܐܬܝܐ ܝܠܗ ܥܠ ܓܘܪܓܝܐ، ܘܚܪܬܐ ܡܢ ܓܘܪܓܝܐ ܚܝܫܐ ܝܠܗ ܥܠ ܐܬܪܐ ܕܐܡܪܝܟܐ، ܘܚܝܐ ܝܠܗ ܓܘ ܫܝܟܓܘ. ܐܕܝܐ ܗܠܒܬ ܗܘ ܠܐ ܝܠܗ ܦܝܫܐ، ܐܝܢܐ ܝܠ̈ܗ ܢܘܓ̈ܗ، ܐܢ ܝܕܥܝܬܘܢ ܒܙܐ ܡܕܥܝܡܘܢ ܩܬܢ، ܩܕ ܡܬܦܩܚ ܠܗܘܢ ܥܡ ܝܠ̈ܐ ܕܡܡܘܢܝܗܝ ܩܕ ܝܢܐ ܓܘ ܐܬܪܐ ܕܓܘܪܓܝܐ. ܗܘܝܬܘܢ ܪܒܐ ܒܣܝܡܐ، ܦܘܫܘܢ ܒܫܝܢܐ، ܗܠ ܚܕܐ ܓܗܐ ܐܚܪܬܐ ܡܢܕܪܫ ܒܬ ܬܦܩܚ ܥܡܘܟܘܢ.